ܬܪܝܢܐ، ܕܐܟܝ ܙܝܥ̈ܐ ܓܘܫܡ̈ܐ ܓܘ ܛܟܣܐ ܫܡܫܝܐ. ܒܨܢ، ܗܘ ܚܕ بحث. ܙܘܥܐ ܕܦܠܝܛ̈ܐ، ܕܐܟܝ ܝܠܗ ܙܘܥܐ ܕܦܠܝܛ̈ܐ، حركة كواكب. ܢܝܫܐ ܕܚܘܦܛܐ، ܟܕ ܦܠܝܛܐ ܕܐܪܥܐ ܙܐ ܓܘ ܐܬܝܪܐ ܒܣܘܪܗܒܐ ܩܘܪܒܐ 30 ܟܝܠܘܡܬܪ̈ܐ ܓܘ ܪܦܦܐ، ܟܕ ܐܢܬ ܠܐ ܪܚܫܬ ܒܐܗܐ ܙܘܥܐ ܟܪܘܟܝܐ ܦܠܝܛܐ ܕܐܪܥܐ ܚܕܪ ܕܫܡܫܐ، ܒܘܫ ܒܣܘܪܗܒܬܐ ܡ100 ܓܗ̈ܐ، ܩܘܪܒܐܝܬ ܒܣܘܪܗܒܬܐ ܕܣܓܝ ܛܣܝܬܐ ܢܦܘܬܐ ܠܐ ܡܨܬ ܕܥܒܕܬ ܡܢܕܝ ܙܝܥܐ ܐܝܟ ܐܗܐ ܣܘܪܗܒܐ. ܡܢܕܝ ܡܪܐ ܟܘܟܒܐ ܕܐܪܥܐ ܪܒܐ سريع ܝܠܗ، ܩܘܪܒܐ 30 ܟܝܠܘܡܬܪ̈ܐ ܓܘ ثانية. ܒܣ ܐܚܢܝ ܠܐ ܪܚܫܚ ܒܕܐܘܐ، ܒܕܗܝ حركة. ܟܪܘܟܝܐ ܦܠܝܛܐ ܕܐܪܥܐ ܚܕܪ ܫܡܫܐ، ܥܕܢܐ ܕܙܒܪ ܚܕܪ ܫܡܫܐ تقريبا 100 ܓܗ̈ܐ سرعة ܕܐܢܝ طيارات نفاثة، ܝܥܢܝ ܕܐܢܝ طيارات حربية. ܒܕܐܘܐ ܚܘܦܛܐ ܬܪܨܚ ܕܐܟܝ ܦܠܝܛ̈ܐ ܝܢܐ ܓܘ ܛܟܣܢ ܫܡܫܝܐ. ܡܠܘܐܐ، ܡܘܚ ܣܢܝܩ̈ܐ. ܬܪܝܢ ܦܬܩ̈ܐ، ܩܢܝܐ ܩܛܥܬܐ، ܟܘܡܐ، ܡܩܨܬܐ. ܩܕ ܥܒܕܚ ܠܢ ܐܘ ܒܘܨܝܐ. ܥܒܕܚ ܩܛܥܬ ܘܪܩܐ. ܩܒܠ ܐܙܠܚ، ܕܐܟܝ ܥܒܕܚ ܠܗ ܐܝܟ ܚܕ ܫܟܠܐ، ܐܢܐ ܐܘܐ ܢܟܦ̈ܐ. ܐܗܐ ܒܢܝܢܐ ܟܐܦܝܐ ܥܬܝܩܐ ܦܝܫܠܗ ܡܘܫܟܚܐ ܓܘ ܒܪܝܛܢܝܐ. ܚܒܫܝ ܝܕܘܥ̈ܐ ܥܡ̈ܐ ܥܬܝܩ̈ܐ ܕܫܟܠ ܠܗܘܢ ܐܢܝ ܦܢܝܬ̈ܐ ܡܦܠܚܝ ܗܘܘ ܐܗܐ ܒܢܝܢܐ ܕܪܫܬܐ ܚܫܒܬܐ ܕܙܘܥܐ ܕܦܠܝܛܐ ܚܕܪ ܫܡܫܐ. ܚܫܒܝ علماء ܐܢܝ ܟܐܦ̈ܐ ܕܝܢܐ ܒܢܝܐ ܓܘ ܒܪܝܛܢܝܐ ܩܡ ܚܙܝ ܠܗ، ܐܢ ܐܢܫ̈ܐ ܕܩܕܡܬܐ ܕܚܝܝ ܗܘܘ ܬܡܐ ܡܦܠܚܝ ܗܘܘ ܠܗ ܕܚܙܝ ܗܘܘ حركة ܐܢܝ كواكب ܕܚܕܪܝ ܚܕܪ ܫܡܫܐ. ܕܐܘ ܒܘܨܝܐ ܕܐܘܐ ܐܣ ܡܘܕܝ ܒܥܒܕܚ. أول ܡܢܕܝ ܐܝܬܠܢ ܐܘܐ ܣܘܪܓܕܐ، ܫܡܢ̈ܐ ܕܦܠܝܛܐ ܒܪܝܫܗ، ܟܡܐ ܝܢܐ ܪܚܩܐ ܡܢ ܫܡܫܐ. ܐܝܬܠܢ ܦܠܝܛܐ. ܟܡܐ ܝܢܐ ܪܚܩܐ ܡܢ ܐܪܥܐ ܘܡܢ ܫܡܫܐ. ܐܟܐ ܟܬܝܒܐ ܦܠܝܛܐ ܪܚܩܝܘܬܝܗܝ ܡܢ ܐܪܥܐ، ܠܐ ܝܠܗ ܡܢ ܐܪܥܐ، ܪܚܩܝܘܬܝܗܝ ܡܢ ܫܡܫܐ. ܐܢܐ ܦܠܝܛܐ ܟܡܐ ܪܚܩܐ ܡܢ ܫܡܫܐ. ܐܪܥܐ، ܫܡܢ̈ܐ ܕܦܠܝܛܐ، ܐܟܐ ܟܬܝܒܐ ܠܐ ܒܬ تسلسل، ܠܐ ܝܠܗ ܣܕܝܪܐ. ܐܪܥܐ، ܐܘܪܢܘܣ، ܦܠܘܛܘ، ܙܘܚܠ، ܐܠܬܝ، ܥܛܪܕ، ܐܪܝܣ، ܙܝܘܣ، ܢܦܬܘܢ. ܐܢܐ ܫܡܢ̈ܐ ܟܬܒܚ ܠܗ ܕܐܢ ܦܬܩ̈ܐ ܘܡܬܚ ܠܗ ܒܪܫ ܛܒܠܝܬܐ. ܫܒܩܚ ܟܠ ܝܠܘܦܐ ܫܩܠ ܠܗ ܚܕ ܦܬܩܐ ܘܣܕܪ ܠܗ ܫܡܢܝܗܝ ܕܐܟܝ ܡܨܥܝܘܬܐ ܕܪܚܩܝܘܬܝܗܝ ܒܝܢ ܫܡܫܐ. ܩܕ ܡܒܝܢܝ ܠܢ ܟܠ ܦܠܝܛܐ ܟܡܐ ܪܚܩܐ ܡܢ ܫܡܫܐ ܘܣܕܝܪܘܬܐ ܕܝܗ ܕܐܟܝ ܝܠܗ، ܗܕܝܐ ܐܢܐ ܠܐ ܝܢܐ ܣܕܝܪ̈ܐ. ܐܟܐ ܣܕܪܝ ܠܗ ܛܠܢ ܝܠܘܦ̈ܐ ܡܢ ܦܠܝܛܐ ܩܕܡܝܐ، ܥܛܪܕ، ܗܠ ܢܦܬܘܢ، ܦܠܘܛܘ. ܐܙܠܚ ܦܬܐ ܕ170. ܝܠܘܦ، ܝܥܢܝ ܝܠܦܚ، ܐܙ ܡܘܕܝ ܝܠܗ؟ ܛܟܣܢ ܫܡܫܝܐ، نظام الشمسي، ܫܡܫܐ، ܐܙ ܡܘܕܝ ܫܡܫܐ. ܓܘ ܚܘܦܛܐ ܥܒܝܪܐ ܣܢܥ ܠܘܟ ܛܦܣܐ ܠܛܟܣܢ ܫܡܫܝܐ. ܝܥܢܝ ܕܗܘ ܚܘܦܛܐ ܕܥܒܪܗ، ܥܒܕ ܠܢ ܒܨܢ بحث، ܬܘܪܨ ܗܘܐ ܠܢ ܫܡܫܐ ܘܬܫܥܐ ܦܠܝܛ̈ܐ ܕܝܗ. ܫܡܫܐ ܘܬܫܥܐ ܦܠܝܛ̈ܐ. ܐܙ ܡܘܕܝ ܝܠܗ ܛܟܣܐ ܫܡܫܝܐ؟ ܐܘܐ ܝܠܗ ܡܝܕܥܬܐ، تعريف، ܫܪܘܬܢܐ. ܐܝܬ ܩܪܝܢܐ ܘܐܫܪܢܐ. ܛܟܣܐ ܫܡܫܝܐ: ܢܘܫܬܐ ܡܢ ܓܘܫܡܐ ܒܪܝܬܢܝܐ ܟܪܟܝ ܓܘ ܐܬܝܪܐ. ܟܪܟܝ ܚܕܪ ܟܘܟܒܐ ܩܢܛܪܘܢܝܐ ܩܪܐ ܫܡܫܐ. ܗܠ ܐܟܐ. ܐܝܢܐ ܚܕ مجموعة من كواكب، ܙܒܪܝ ܚܕܪ ܚܕ ܟܘܟܒܐ ܓܘܪܐ ܩܢܛܪܘܢܝܐ ܝܠܗ، مركزي، ܫܡܐ ܕܝܗ ܩܡ ܡܬܚ ܠܗ ܫܡܫܐ. ܚܕ ܐܚܪܬܐ: ܢܘܫܬܐ ܡܢ ܓܘܫܡܐ ܒܪܝܬܢܝܐ ܟܪܟܝ ܓܘ ܐܬܝܪܐ، ܟܪܟܝ ܚܕܪ ܟܘܟܒܐ ܩܢܛܪܘܢܝܐ ܩܪܐ ܫܡܫܐ. ܫܡܫܐ ܡܘܕܝ ܝܠܗ؟ ܫܡܫܐ، ܐܦ ܐܘܐ ܝܠܗ ܡܝܕܥܬܐ ܕܫܡܫܐ. ܟܘܟܒܐ ܝܢ ܓܘܬܐ ܡܠܗܛܐ ܡܢ ܗܘܦܐ. ܗܕܐ ܓܘܬܐ ܠܗܛܐ ܐܝܬ ܠܗ ܦܬܝܘܬܐ ܙܝܕܐ ܥܠ 1,000,000 ܟܝܠܘܡܬܪ̈ܐ. ܫܡܫܐ ܝܠܗ ܓܘܫܡܐ ܒܘܫ ܓܘܪܐ ܓܘ ܛܟܣܢ ܫܡܫܝܐ. ܝܠܗ ܒܘܫ ܓܘܪܬܐ ܡܢ ܟܠܗ ܓܘܫܡܐ ܦܝܫܢ̈ܐ ܓܘ ܛܟܣܢ ܫܡܫܝܐ. ܟܬܠܬܐ ܒܘܫ ܓܘܪܬܐ ܒ750 ܓܗ̈ܐ ܡܢ ܟܠܗ ܦܠܝܛܐ ܐܚܪ̈ܢܐ. ܡܘܕܝ ܒܐܡܪܐ؟ ܫܡܫܐ ܡܘܕܝ ܝܠܗ؟ ܝܠܗ ܚܕ ܓܘܬܐ ܡܠܗܛܐ ܡܢ ܗܘܦܐ، ܡܢ ܗܘܝܐ ܠܗܝܐ ܡܢ غازات. ܘܦܬܝܘܬܐ ܕܝܗ ܙܝܕܐ ܒܘܫ ܪܒܐ ܒ1,000,000 ܟܝܠܘܡܬܪ̈ܐ. ܘܫܡܫܐ ܝܠܗ ܒܘܫ ܓܘܪܬܐ ܓܘ ܛܟܣܢ ܫܡܫܝܐ، ܗܘܠܗ ܒܐܡܪܐ ܒܣ ܓܘ نظام الشمسي ܕܝܢ. ܐܚܢܝ ܠܐ ܝܕܥܚ ܓܘ ܕܐܝܐ ܫܡܝܐ ܘܡܘ ܦܠܝܛܐ ܐܚܪܢܐ ܐܝܬ ܓܗ، ܡܘ ܟܘܟܒ̈ܐ ܐܚܪܢܐ ܐܝܬ ܓܗ، ܒܣ ܛܟܣܢ ܫܡܫܝܐ، ܗܘ ܓܘܫܡܐ ܒܘܫ ܓܘܪܐ ܝܠܗ ܫܡܫܐ. ܡܪܦܝܐ ܫܡܫܐ ܟܡܝܘܬܐ ܓܘܪܬܐ ܡܢ ܬܘܩܒܐ ܓܘ ܟܠܝܗܝ ܨܘܒ̈ܐ. ܡܘܕܝ ܡܪܦܝܐ ܫܡܫܐ؟ ܡܪܦܝܐ ܚܕ ܟܡܝܘܬܐ ܓܘܪܬܐ ܡܢ ܬܘܩܒܐ، طاقات. ܓܘ ܫܪܪܐ، ܡܒܘܥܐ ܟܠ ܬܘܩܒܐ ܩܘܪܒܐܝܬ ܓܘ ܛܟܣܢ ܫܡܫܝܐ. حالياً ܗܘܠܗ ܒܐܡܪܐ ܪܦܐ طاقة ܟܠܗ ܓܒܢ̈ܐ ܘحتى طاقة، ܡܒܘܥܐ ܕطاقة ܝܠܗ. ܘܕܐܝܐ ܛܟܣܢ ܫܡܫܝܐ ܡܐܝܟܐ ܐܬܐ ܠܢ؟ ܡܢ ܫܡܫܐ. ܐܝܟ ܡܐܫܘܪܢ، ܚܕܟܡܐ ܡܢ ܐܗܐ ܬܘܩܒܐ ܡܛܐ ܠܐܪܥܐ، ܐܡܪܢܘܟܘܢ ܐܕܫ̈ܐ ܬܘܩܒܐ ܕܫܡܫܐ. ܡܘܕܝ ܡܘܕܝ ܐܕܫ̈ܐ ܝܢܐ؟ ܐܝܬܠܢ ܬܪܝ ܐܕܫ̈ܐ. ܬܪܝ ܐܕܫ̈ܐ ܡܪܦܐ ܠܗ ܫܡܫܐ ܡܢ ܬܘܩܒܐ. ܐܝܬܠܢ ܐܝܟ ܒܗܪܐ ܘܚܡܝܡܘܬܐ. ܬܘܩܒܐ ܒܗܪܝܐ، ܬܘܩܒܐ ܕܚܡܝܡܘܬܐ. ܐܝܐ ܚܕ، ܐܝܐ ܬܪܝ. ܐܝܬܠܢ ܬܪܝ ܫܘܡܗ̈ܐ ܠܫܛܚܐ ܕܫܡܫܐ ܡܚܘܝܐ ܓܘ ܐܗܐ ܦܬܐ. ܐܝܬܠܢ ܬܪܝ أشكال ܪܫܐ ܕܫܡܫܐ، ܫܛܚܐ ܕܫܡܫܐ. ܟܕ ܡܫܛܚܐ ܚܫܟܢ̈ܐ ܓܘ ܐܗܐ ܦܝܫܝ ܩܪܝܐ ܒܩܥܐ ܫܡܫܝܐ. ܐܝܬ ܓܗ ܚܕܟܡܐ بقع ܠܫܡܫܐ. ܚܫܟܢ̈ܐ، ܚܕܟܡܐ ܒܘܫ ܟܘܡܐ ܝܢܐ. ܝܠܗ ܒܘܫ ܩܪܝܪ̈ܐ ܡܘܕܝ ܝܢܐ، ܕܐܟܝ ܝܢܐ ܐܢܝ؟ ܝܢܐ ܒܘܫ ܩܪܝܪ̈ܐ ܡܢ ܦܝܫܢ̈ܐ ܫܛܚܐ ܕܫܡܫܐ. ܠܐ ܡܪܦܝܐ ܟܡܝܘܬܐ ܒܗܪܝܬܐ. ܟܠܗ ܐܢܝ ܕܘܟܢ̈ܐ ܠܐ ܪܦܝ ܒܗܪܐ ܘتساويܬܐ ܕܝܗ. ܐܝܬܠܢ ܙܐ ܬܪܝ، ܐܡܪܢ ܩܕܡܝܐ ܒܩܥܐ ܫܡܫܝܐ، ܬܪܝ ܠܗܛܐ ܕܫܡܫܐ ܣܡܘܩܐ ܡܪܦܝ ܠܗ ܫܡܫܐ ܦܝܫܝ ܩܪܝܐ ܥܝܒ̈ܐ ܫܡܫܝ̈ܐ. ܥܝܒ̈ܐ ܫܡܫܝ̈ܐ ܡܘܢܝ؟ ܝܢܐ ܚܕܟܡܐ ܠܗܛܐ ܫܡܫܐ ܣܡܘܩܐ. ܥܝܒ̈ܐ ܫܡܫܝ̈ܐ ܐܡܪܚ ܠܗ. ܣܝܡܘܢ، ܒܝܘܢܐ ܛܠܢ. ܐܝܐ، ܘܠܐ ܫܡܫܐ. ܐܢܝ ܒܩܥܬܐ ܫܡܫܝܐ ܝܢܐ ܐܢ مناطق ܚܕܟܡܐ ܒܘܫ ܩܪܝܪ̈ܐ ܡܢ ܦܝܫܢ̈ܐ ܕܫܡܫܐ. ܐܢܐ ܠܫܢ̈ܐ ܕܠܗܛܐ ܝܢܐ. ܥܝܒ̈ܐ ܫܡܫܝ̈ܐ، ܠܫܢ̈ܐ ܠܗܛܐ. ܪܦܝ ܗܕܟܐ حرارة، ܡܚܕ ܡܬܚ ܡܝ̈ܐ ܒܪܬܚܐ، ܪܬܚܝ ܒܪܘܩ ܒܪܘܩ ܒܪܘܩ. ܐܦ ܫܡܫܐ ܗܕܟ ܝܠܗ ܒܪܬܚܐ، ܪܦܘܝܐ ܚܕܟܡܐ ܠܫܢ̈ܐ ܠܗܛܝ̈ܐ. ܐܢܝ ܒܩܥܬܐ ܐܡܪܢ ܒܘܫ ܩܪܝܪ̈ܐ ܝܢܐ ܦܢܝܬܐ ܐܚܪܢܐ. ܠܐ ܝܘܚ ܒܐܡܪܐ ܩܪܝܪ̈ܐ ܝܢܐ ܡܨܚ ܐܙܠܚ ܬܡܐ. ܒܣ ܚܕܟܡܐ ܒܘܫ ܩܪܝܪ̈ܐ ܝܢܐ ܡܢ ܦܝܫܢ̈ܐ ܕܫܡܫܐ. ܐܢܐ ܠܫܢ̈ܐ ܠܗܛܝ̈ܐ ܠܘ ܗܝ ܗܘܐ ܫܡܫܝ̈ܐ، ܚܕܟܡܐ ܡܢܝܗܝ ܡܛܝ ܠ1000 ܟܝܠܘܡܬܪ̈ܐ. ܡܛܝ 1000 ܟܝܠܘܡܬܪ̈ܐ. ܚܕܟܡܐ ܠܗܛ̈ܐ ܢܘܪ̈ܢܝܐ ܕܢܘܪܐ ܡܛܝ ܚܕܟܡܐ ܫܥ̈ܐ ܘܐܚܪ̈ܢܐ ܚܕܟܡܐ ܝܪ̈ܚܐ. ܚܕܟܡܐ ܡܢܝܗܝ ܡܡܓܠܝ ܚܕܟܡܐ ܣܥܬ̈ܐ، ܚܕܟܡܐ ܡܢܝܗܝ ܒܝܗܒܐ ܠܗܢ ܝܪ̈ܚܐ. ܐܘܐ ܙܝܘܣ، ܐܝܐ ܐܪܥܐ ܝܠܗ، ܐܝܐ ܫܡܫܐ ܝܠܗ. ܦܐܬܐ ܕ171. ܦܐܬܐ ܕ171. ܐܝܐ ܝܠܗ ܫܡܫܐ. ܝܠܗ ܫܡܫܐ. ܟܬܠܬܐ ܕܫܡܫܐ ܝܠܗ 99.8 ܓܘ 100 ܡܢ ܟܬܠܬܐ ܕܛܟܣܐ ܫܡܫܝܐ. ܗܘ ܡܢܕܝ ܒܘܫ ܪܒܐ ܓܘ ܕܗܘ ܛܟܣܐ ܫܡܫܝܐ ܟܬܠܬܐ ܕܫܡܫܐ ܝܠܗ. ܐܢܝ ܦܠܝܛܐ ܝܢܐ. ܚܙܝܬܘܢ ܕܐܟܝ ܝܢܐ ܟܪܟܐ ܫܡܫܐ. ܐܢܝ ܝܢܐ ܦܠܝܛܐ، ܐܘܐ ܦܠܝܛܐ ܝܠܗ. ܡܘܕܝ ܦܠܝܛܐ ܐܝܬܠܢ؟ ܘܒܘܫ ܩܘܪܒܐ ܥܛܪܕ، ܒܠܬܝ، ܐܪܥܐ، ܐܪܝܣ، ܙܝܘܣ، ܐܘܪܢܘܣ، ܢܦܬܘܢ، ܦܠܘܬܘ. ܟܪܟܝ ܟܠ ܦܠܝܛܐ ܓܘ ܟܚܠܐ ܕܝܠܗ ܢܝܚ ܚܕܪܐ ܫܡܫܐ. ܟܠ ܦܠܝܛܐ ܐܝܬܠܗ ܚܛ ܓܢ ܕܝܗ، ܟܚܠܐ ܕܓܢ ܕܝܗ ܕܚܕܪ ܚܕܪ ܫܡܫܐ. ܠܐ ܥܛܪܕ ܐܙܠ ܓܘ ܟܘܟܒܐ ܕܟܚܠܐ ܕܐܪܥܐ. ܠܘ ܐܪܥܐ ܐܙܠ ܓܘ ܕܙܘܚܠ، ܙܘܚܠ ܐܙܠ ܓܘ ܕܐܘܪܢܘܣ، ܐܘܪܢܘܣ ܐܙܠ ܓܘ ܕܢܦܬܘܢ، ܟܠ ܚܕ. ܠܐ، ܟܠ ܚܕ ܐܝܬܠܗ ܓܢܐ ܕܝܗ. ܚܕܪ ܚܕܪ ܫܡܫܐ. ܐܢܝ ܟܬܒܝܬܘܢ ܓܘ ܣܦܪܘܟܘܢ ܘܫܡܢ̈ܐ ܦܠܝܛܐ ܚܦܝܙܝܬܘܢ ܠܗܘܢ، ܗܘܝ ܙܕܝܪ̈ܐ، ܠܐ ܚܪܒܛ. ܐܢܝ ܝܢܐ ܐܡܝܪܢ: ܥܛܪܕ، ܒܠܬܝ، ܐܪܥܐ، ܐܪܝܣ، ܙܝܘܣ، ܐܘܪܢܘܣ، ܢܦܬܘܢ، ܦܠܘܬܘ. ܐܝܬܠܢ غير ܓܘܫܡܐ ܓܘ ܛܟܣܢ ܫܡܫܝܐ. ܗܕܝܐ ܒܕܪܫܚ ܠܗ ܐܦ ܐܢܝ ܓܘܫܡܐ ܐܚܪܢܐ ܓܘ ܛܟܣܢ ܫܡܫܝܐ. ܐܡܪܐ ܓܘ ܕܗܘ ܚܘܦܛܐ ܥܒܝܪܐ، ܛܟܣܢ ܫܡܫܝܐ ܚܒܝܫܐ ܝܗܘܐ ܡܢ ܫܡܫܐ ܘܬܫܥܐ ܦܠܝܛ̈ܐ، ܬܫܥܐ ܦܠܝܛ̈ܐ. ܗܘܝ ܕܐܟܝ ܗܘܐ؟ ܚܒܫܝ ܗܕܐ ܥܠ ܣܗܪܐ، ܟܪܟܝ ܚܕܪ ܦܠܝܛܐ، ܚܒܫܝ ܥܠ ܟܘܟܒܘܢ̈ܐ ܘܢܙܝܟ̈ܐ. ܐܢܝ ܦܠܝܛ̈ܐ ܕܚܕܪ ܚܕܪ ܫܡܫܐ، ܚܒܝܫܐ ܝܢܐ ܐܝܬ ܡܢܝܗܝ ܣܗܪܐ ܘܟܘܟܒܘܢ̈ܐ ܢܙܝܟ̈ܐ. ܚܨ ܦܠܝܛܐ ܡܘܕܝ ܝܠܗ؟ ܩܡ ܡܝܕܥܚ ܠܗ ܦܠܝܛܐ، ܐܫܘܪܘܢ ܠܗ ܘܟܬܒܝܬܘܢ ܓܘ ܣܦܪܘܟܘܢ. ܦܠܝܛܐ، ܓܘܫܡܐ ܓܘܪܐ، ܟܪܟ ܚܕܪ ܟܘܟܒܐ. ܝܠܗ ܚܕ ܓܘܫܡܐ ܓܘܪܐ، ܚܕܪ ܚܕܪ ܚܕ ܟܘܟܒܐ. ܐܢܝ ܦܠܝܛ̈ܐ ܚܕܪܝ ܚܕܪ ܟܘܟܒܐ ܕܫܡܫܐ. ܐܢܝ ܦܠܝܛ̈ܐ ܐܝܬܠܗܢ ܣܗܪܐ ܟܝܢܝܐ، ܝܥܢܝ ܣܗܪܐ، ܐܝܬܠܗܢ ܣܗܪܐ طبيعي، ܠܐ ܗܘܐ قمر صناعي، قمر طبيعي. ܐܪܥܐ ܐܝܬܠܗ ܟܡܐ ܣܗܪ̈ܐ؟ أكيد ܐܚܢܝ ܚܙܚ ܠܗ ܓܘ ܫܡܝܐ، ܝܠܗ ܚܕ ܣܗܪܐ ܒܠܚܘܕ. ܙܝܘܣ ܘܙܘܚܠ ܟܠ ܡܢ ܣܓܝ ܣܗܪ̈ܐ، ܐܝܐ ܙܝܘܣ ܘܙܘܚܠ ܐܝܬܠܗ ܪܒܐ ܣܗܪ̈ܐ. ܠܐ ܡܚܕܐ ܕܝܢ ܚܕ، ܐܝܬܠܗ ܪܒܐ. ܐܢ ܐܪܒܥܐ ܦܠܝܛ̈ܐ ܩܘܪܒܐ ܕܫܡܫܐ ܐܡܪܚ ܠܗܘܢ ܦܠܝܛ̈ܐ ܓܘܢܝ̈ܐ. ܐܢ ܐܚܪܢܐ ܐܡܪܚ ܠܗܘܢ ܦܠܝܛ̈ܐ ܒܪ̈ܝܐ. بعدين ܐܝܬܠܢ ܟܘܟܒܘܢ̈ܐ ܘܢܙܝܟ̈ܐ. ܟܘܟܒܘܢ̈ܐ ܡܘܢܝ؟ ܫܘܥܐ ܙܥܘܪܐ ܕܓܘܫܡܐ، ܦܪܣܝ ܣܘܚܐ ܓܘ ܦܢܝܬܐ ܪܘܝܚܐ ܒܝܢ ܓܚܠܐ ܕܐܪܝܣ ܘܙܝܘܣ. ܟܘܟܒܘܢ̈ܐ ܡܘܢܝ؟ كواكب، نجوم. ܐܢܐ نجوم كويكبات، ܝܥܢܝ كويكبات. أكثر شي ܐܝܟܐ ܢܦܠܝ؟ ܒܝܢ ܟܚܠܐ ܕܐܪܝܣ ܘܙܝܘܣ. ܕܐܟܝ ܬܪܨܝ ܟܘܟܒܘܢ̈ܐ ܡܢ ܩܛܥܐ ܡܢ ܦܠܝܛܐ ܠܐ ܝܠܗ، ܟܘܟܒܘܢ̈ܐ ܟܠܗ ܬܪܨܝ ܡܚܕܕܐ ܓܘ ܫܡܝܐ ܒܘܫ ܙܥܘܪܐ ܡܢ ܦܠܓܐ ܕܣܗܪܐ ܦܠܝܛܐ ܕܐܪܥܐ. ܕܐܟܝ ܝܢܐ؟ ܪܒܐ ܙܥܘܪܐ ܝܢܐ ܒܘܫ ܦܠܓܐ ܕܣܗܪܐ ܕܐܪܥܐ. ܐܝܬܠܢ ܫܒܝܠܐ ܕܐܡܝܪܗ ܠܢ ܡܘܕܝ ܟܘܟܒܘܢ̈ܐ ܘܢܙܝܟ̈ܐ، ܕܝ ܢܙܝܟ̈ܐ. ܐܚܢܝ ܚܕܟܡܐ ܠܝܠܘ̈ܬܐ ܗܘܚ ܦܠܝܛܐ ܒܪܝܐ، ܚܝܪܚ ܒܫܡܝܐ، ܐܢ ܗܘܝܐ ܫܡܝܐ ܨܦܝܬܐ، ܒܠܝܠܐ ܨܦܝܬܐ، ܚܙܚ ܚܕ ܡܢܕܝ ܦܪܝܢܐ ܦܠܐ ܡܢ ܫܡܝܐ. ܪܒܐ ܗܘܝ ܙܥܘܪ̈ܐ. ܐܢ ܚܙܚ ܠܗ ܙܥܘܪ̈ܐ، ܐܝܢܐ ܥܓܪ̈ܐ ܗܘܝ ܙܥܘܪ̈ܐ ܪܒܐ. ܚܕܟܡܐ ܗܘܝ ܢܦܣܐ ܕܓܘܬܐ، ܚܕܟܡܐ ܗܘܝ ܢܦܣܐ ܕܒܛܛܐ، ܐܝܢܐ ܒܘܫ ܙܥܘܪ̈ܐ، ܐܝܢܐ ܓܘܪ̈ܐ، ܐܝܬ ܓܘܪ̈ܐ. ܒܣ ܐܢ ܓܘܪ̈ܐ ܓܘܪ̈ܐ ܠܐ ܡܛܝ ܠܐܪܥܐ. ܐܝܬܠܢ ܢܙܝܟ̈ܐ. ܢܙܝܟ̈ܐ ܡܘܕܝ ܝܢܐ؟ ܐܢ ܕܚܙܚ ܠܗ ܡܪܝ ܒܠܝܠܐ، ܕܚܕ ܗܘܝ ܦܪܝܢܐ، ܗܘܝ ܕܚܕ ܒܢܦܠܐ ܨܠܝܐ، ܥܝܢܐ ܕܟܘܟܒܐ ܙܥܘܪܐ ܒܢܦܠܐ. ܡܘܕܝ ܝܠܗ ܢܙܝܟܐ؟ ܟܘܬܠܬܐ ܙܥܘܪܬܐ ܡܢ ܥܦܪܐ ܘܓܠܝܕܐ، ܟܪܚܐ ܚܕܪ ܫܡܫܐ ܡܙܠܐ ܚܘܕܪܝܐ. ܛܡܐ ܐܚܢܝ ܚܙܚ ܠܗ، ܝܠܗ ܓܘ ܕܐܘܐ ܛܟܣܐ ܫܡܫܝܐ. ܩܛܥܐ ܕܥܦܪܐ ܝܢܐ، ܟܐܦ̈ܐ ܓܡܝܕܐ، ܕܢܦܠܝ، ܐܙܠ ܩܘܪܒܐ ܕܫܡܫܐ ܦܫܪ ܗܘ ܬܠܓܐ ܡܒܝܢ ܛܠܢ ܕܚܕ ܡܢܕܝ ܦܪܝܢܐ ܒܢܦܠܐ. ܐܘܐ ܝܠܗ ܢܙܝܟܐ. ܟܘܬܠܬܐ ܙܥܘܪܬܐ ܡܢ ܥܦܪܐ ܘܓܠܝܕܐ، ܟܪܚܐ ܚܕܪ ܫܡܫܐ ܡܙܠܐ ܚܘܕܪܝܐ. ܡܪܐ ܐܟܐ ܐܝܬܠܢ ܚܕ سؤال، ܚܕ ܫܘܐܠܐ. ܡܢܝܢܐ ܕܓܘܫܡܐ ܬܪܨܝ ܛܟܣܢ ܫܡܫܝܐ، ܟܡܐ ܓܘܫܡܐ ܝܢܐ؟ ܫܡܫܐ ܘܬܫܥܐ، ܬܫܥܐ ܦܠܝܛܐ. ܫܡܫܐ، ܗܘ ܦܘܢܝܐ، ܫܡܫܐ ܘܡܢ ܬܫܥܐ ܦܠܝܛܐ. ܐܢܐ ܬܫܥܐ ܦܠܝܛܐ ܚܦܝܛܘܢ ܠܗ. ܗܘ ܐܢܐ ܝܢܐ ܢܙܝܟܐ. ܦܐܬ 172. ܟܚܠܐ ܚܕܪ ܫܡܫܐ. ܓܘ ܕܗܘ ܚܘܦܛܐ ܥܒܝܪܐ، ܬܘܦܣܢ ܗܘܐ ܠܗ ܝܠܘܦ̈ܐ ܛܠܢ ܕܐܟܝ ܟܪܚܝ ܦܠܝܛܐ ܚܕܪ ܫܡܫܐ. ܘܡܬܚܐ ܕܙܒܢܐ ܡܓܪܫ ܠܗ ܦܠܝܛܐ ܕܟܪܚ ܚܕܪ ܫܡܫܐ ܕܘܪܬܐ ܟܡܝܠܬܐ، ܫܢܬܐ ܕܦܠܝܛܐ، ܐܡܪܚ ܠܗ ܫܢܬܐ ܕܦܠܝܛܐ. ܡܘܕܝ ܫܢܬܐ ܕܦܠܝܛܐ؟ ܐܝ ܥܕܢܐ ܕܟܪܚ ܠܗ ܦܠܝܛܐ ܚܕܪ ܫܡܫܐ ܐܡܪܚ ܠܗ ܫܢܬܐ ܕܦܠܝܛܐ. ܕܐܟܝ ܟܪܚܝ؟ ܡܘܕܝ ܐܣܟܝܡܐ؟ ܐܣܟܝܡܐ ܒܥܬܢܝܐ. ܟܕ ܒܟܪܚܝ ܦܠܝܛܐ ܚܕܪ ܫܡܫܐ ܓܘ ܐܬܝܪܐ. ܟܡܐ ܕܗܘܐ ܩܘܪܒܐ ܕܫܡܫܐ، ܫܢܬܐ ܕܝܗ ܒܘܫ ܒܗܘܝܐ، ܝܘܡܢ̈ܐ ܕܝܗ ܒܘܫ ܚܕܟܡܐ ܒܗܘܝܐ ܡܢ ܗܘܐ. ܕܐܟܝ؟ ܒܘܫ ܪܚܩܐ ܡܢ ܫܡܫܐ. ܚܙܚ ܠܐܟܐ. ܚܙܝܬܘܢ ܡܘܕܝ ܐܣܟܝܡܐ ܝܠܗ. ܚܕܪܝ ܐܣܟܝܡܐ ܒܥܬܢܝܐ. ܡܘ ܐܡܪܚ ܠܗ؟ ܐܟܝ ܐܡܝܪܢ؟ ܚܕܪܝ ܒܐܣܟܝܡܐ ܒܥܬܢܝܐ ܦܠܝܛܐ. ܟܡܐ ܕܗܘܐ ܩܘܪܒܐ ܫܢܬܐ ܕܦܠܝܛܐ ܝܠܗ ܒܘܫ ܚܕܟܡܐ ܝܘܡܢ̈ܐ. ܟܡܐ ܕܗܘܐ ܩܘܪܒܐ، ܟܡܐ ܕܗܘܐ ܪܚܩܐ، ܝܘܡܢ̈ܐ ܒܘܫ ܪܒܐ ܝܢܐ، ܝܥܢܝ ܫܢܬܐ ܕܦܠܝܛܐ ܒܘܫ ܪܒܐ ܗܘܝ. ܐܟܐ ܡܚܙܘܝܐ ܝܢܐ ܡܢ ܕܗܘ ܣܘܪܓܕܐ ܦܠܝܛܐ، ܝܘܪܟܐ ܕܫܢܬܐ ܕܝܗ. ܐܝܬܠܢ ܥܛܪܕ، 8 ܝܘܡܢ̈ܐ ܕܐܪܥܐ ܝܠܗ. ܥܛܪܕ ܙܐ ܡܢ ܒܘܫ ܩܘܪܒܐ ܝܠܗ، ܥܛܪܘܬ، ܒܠܕܝ، ܐܪܥܐ، ܒܪܘܠܢ. ܐܢܝ ܬܠܬܐ ܦܠܝܛ̈ܐ ܡܚܙܘܝܐ ܝܠܗ. ܥܛܪܘܬ، 88 ܝܘܡܢ̈ܐ ܕܐܪܥܐ ܝܢܐ. ܝܥܢܝ 88 ܝܘܡܢ̈ܐ ܦܪܩ ܠܗ ܚܕܪܬܐ ܕܝܗ ܚܕܪ ܫܡܫܐ. ܟܡܐ ܝܠܗ ܣܘܪܗܒܐ ܕܝܗ، سرعة ܕܝܗ؟ 48 ܟܝܠܘܡܬܪ̈ܐ ܓܘ ܪܒܥܐ تقريبياً، ܪܒܥܐ. ܐܝܬܠܢ ܦܠܝܛܐ ܕܐܪܥܐ، 365 ܘܪܒܥ ܝܘܡܢ̈ܐ ܕܐܪܥܐ. ܟܡܐ ܐܪܥܐ ܝܠܗ ܚܕܐ ܫܢܬܐ، ܝܥܢܝ ܟܡܐ ܝܘܡܢ̈ܐ ܐܚܢܝ ܚܕܐ ܫܢܬܐ ܕܝܢ؟ 365. ܐܘܐ ܚܦܝܙܘܬܘܢ ܠܗ. ܟܡܐ ܝܠܗ ܣܘܪܗܒܐ ܕܝܗ؟ 30 ܟܝܠܘܡܬܪ̈ܐ ܓܘ ܪܒܥܐ تقريبياً، ܩܘܪܒܐܝܬ. ܦܠܘܬܘ، ܢܦܬܘܢ، ܦܠܘܬܘ، آخر ܦܠܝܛܐ ܓܘ ܛܟܣܐ ܫܡܫܝܐ، ܗܘ ܪܚܩܐ ܩܘܪܒܐ 250 ܫܢ̈ܐ، ܝܥܢܝ ܝܘܡܢ̈ܐ ܫܢ̈ܐ ܕܐܪܥܐ ܦܪܩܐ ܚܕܐ ܓܗܐ ܚܕܪܬܐ ܕܝܗ ܚܕܪ ܫܡܫܐ. ܟܡܐ ܝܠܗ سرعة ܕܝܗ، ܟܡܐ ܝܠܗ ܣܘܪܗܒܐ ܕܝܗ؟ 5 ܟܝܠܘܡܬܪ̈ܐ ܓܘ ܪܒܥܐ. ܐܙܚ ܦܬܐ ܕ173. ܐܝܐ ܟܕܝܘܐ ܡܢܕܝ ܕܫܪܚ ܠܢ مختصر ܟܬܝܒܐ ܠܐܟܐ. ܐܝܬܠܢ ܚܕܟܡܐ ܒܘܩܪ̈ܐ، ܬܢܝܬܐ ܐܡܪܝ ܠܗ، ܓܘܒܘܬܘܢ ܩܐ ܓܢܘܟܘܢ. ܐܘܬܐ ܡܝܕܥܬܐ ܕܫܡܫܐ ܝܠܗ ܘܦܠܝܛܐ ܐܡܪܢ ܡܘܢܐ ܘܢܙܝܟܐ ܘܟܘܟܒܘܢܐ. ܐܢܐ ܡܘܢܐ؟ ܬܢܝܬܐ. ܐܙܚ ܦܬܐ ܕ174. ܦܬܐ ܕ174. ܒܨܢ. ܒܨܢ. ܕܐܟܝ ܕܪܫܚ، ܕܪܫ ܐܢܫܐ ܛܟܣܐ ܫܡܫܝܐ؟ ܕܐܟܝ ܐܢܫܐ ܕܪܫ ܠܗ، ܩܪܐ ܠܗ، ܝܥܢܝ ܕܐܟܝ ܥܒܕ بحث ܐܢܫܐ، ܕܐܟܝ ܥܒܝܕܐ ܕܗܘ ܛܟܣܐ ܫܡܫܝܐ. ܒܨܢ. ܡܘܕܝ ܐܡܪܐ؟ ܐܪܐ ܘܫܩܠܘܟ ܒܫܡܝܐ ܒܠܠܝܐ، ܐܡܪܘܟ ܓܘ ܢܦܫܘܟ ܒܣܗܪܘܝ. ܐܡܪܐ ܐܬܝ ܩܐ ܐܡܪܘܟ ܓܢܘܟ ܚܕ ܝܘܡܐ ܒܫܡܝܐ ܒܠܝܠܐ ܒܚܙܝܐ ܝܘܬ ܓܘܫܡܐ ܕܚܙܚ ܠܗ، ܚܙܝܬ ܠܗ. ܘܐܝܬ ܓܗ ܚܕܟܡܐ ܐܚܪ̈ܢܐ ܓܘܫܡܐ ܐܬܝܪܝܐ ܓܘܪܐ ܘܪܚܩܐ. ܐܡܪܘܟ ܕܐܟܝ ܡܨܢ ܚܙܢ ܠܗ، ܘܝܕܘܥܐ ܕܐܟܝ ܩܡ ܚܙܝ ܠܗ، ܡܘܕܝ ܝܗܘܐ ܣܢܝܩܐ، ܡܘܕܝ ܡܐܢܐ ܝܗܘܐ ܣܢܝܩܐ. ܘܕܐܘܐ ܕܪܫܐ ܕܐܬܝܘ ܒܝܕܥܚ ܝܕܘܥܐ ܡܘܕܝ ܡܘܦܠܚܐ ܘܕܐܟܝ ܕܪܫ ܠܗܢ ܓܘܫܡܐ ܪܚܩܐ، ܠܐ ܒܣ ܐܢܝ ܓܘܫܡܐ ܕܚܙܚ ܠܗ ܒܓܠܝܘܬܐ ܒܠܝܠܐ. ܒܬ ܡܘܕܝ ܬܘܪܨ ܗܘܐ ܠܗܝ تلسكوب. ܦܫܝܛܐ، ܐܟܐ ܓܘ ܕܗܘ ܚܘܦܛܐ ܡܬܪܨܚ تلسكوب ܦܫܝܛܐ. ܐܬܝ ܝܕܘܥܐ ܠܐ ܝܠܗ ܦܫܝܛܐ ܡܐܟ ܕܐܚܢܝ ܬܪܨܚ ܠܗ، ܒܣ ܐܚܢܝ ܥܒܕܚ ܚܕ نموذج بسيط، ܕܐܟܝ ܝܠܗ تلسكوب، ܩܡ ܡܦܠܚܝ ܠܗ ܝܕܘܥܐ ܩܕ ܝܕܥܝ ܐܢܝ ܓܘܫܡܐ ܕܝܢܐ ܪܚܩܐ ܓܘ ܛܟܣܐ ܫܡܫܝܐ ܩܡ ܚܙܝ ܠܗܘܢ. ܐܝܬܠܢ ܡܠܘܐܐ مواد ܡܘܕܝ ܝܘܚ ܣܢܝܩܐ؟ ܪܘܒܐ، ܝܥܢܝ نخطي صناعي، ܬܠܚܬܐ ܕܥܝܢܐ ܪܩܝܩܬܐ ܘܬܠܚܬܐ ܚܠܝܡܬܐ، ܐܒܘܒܐ ܢܩܝܕܐ ܡܢ ܘܪܩܐ ܘܐܒܘܒܐ ܚܠܝܡܐ ܕܗܘ ܚܝܠܢܐ ܡܢ ܘܪܩܐ. ܚܙܝܡܘܢ ܠܐܟܐ. ܗܕܟܐ. ܣܢܝܩܚ ܬܪܝ ܐܒܘܒ̈ܐ ܡܢ ܘܪܩܐ، ܚܕ ܚܠܝܡܐ ܓܘܪܐ، ܚܕ ܢܩܝܕܐ ܘܙܥܘܪܐ، ܬܪܝ ܬܠܚܝܬ̈ܐ، ܚܕ ܡܬܚ ܠܗ ܠܐܟܐ، ܚܕ ܠܐܟܐ. ܡܬܚ ܠܗ، ܡܕܒܫܚ ܠܗ ܒܗܘ طين صناعي، ܕܗܘ ܪܘܒܐ، ܘܓܫܩܚ ܒܝܗ، ܚܙܚ ܕܐܟܝ ܝܠܗ ܬܠܣܟܘܦܐ ܦܫܝܛܐ. ܡܘ ܡܒܝܢ، ܡܘ ܡܚܘܝܛܐ ܠܢ ܒܕܐܘܐ ܚܘܦܛܐ. ܝܠܗ ܦܬܐ 176. ܡܫܟܚܬܐ ܕܐܬܝܪܐ. ܐܡܝܪܢ ܐܬܝܪܐ، ܐܝܟ ܥܒܕܐ ܠܗ ܡܫܟܚܬܐ، ܐܝܟ ܥܒܕܐ ܠܗ اكتشاف. ܚܫ ܚܕ قسم ܝܘܚ علماء ܥܒܝܕܐ ܠܗ اكتشاف، ܪܒܐ ܡܢܕܝܢ̈ܐ ܠܐ ܝܢܐ ܐܬܝܐ ܚܙܝܐ، ܒܚܙܝܐ. إنه ܐܬܝܪܐ ܪܒܐ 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 ܝܠܗ ܓܘܪܐ، ܠܐ ܚܕ ܝܘܡܐ ܘܬܪܝ، ܒܫܢ̈ܐ ܘܫܢܢ̈ܐ ܥܒܕܝ ܒܘܨܝܐ ܩܕ ܥܒܕܝ ܠܗ ܡܫܟܚܬܐ. ܒܣ ܗܘ ܡܢܕܝ ܕܝܠܗ ܥܒܝܕܐ ܡܫܟܚܬܐ، ܚܕܟܡܐ ܡܢܝܗܝ ܘܒܘܫ ܪܒܐ ܝܠܗ ܛܟܣܢ ܫܡܫܝܐ. ܒܬ ܡܘܕܝ ܒܫܩܠܚ ܐܕܝܘܡ؟ تلسكوب. تلسكوب. ܡܘܕܝ ܝܠܗ تلسكوب؟ ܚܘܝܢܐ ܕܡܦܠܚ ܠܗ ܒܪܢܫܐ ܚܙܝܬܐ ܕܓܘܫܡܐ ܪܚܩܐ. ܝܠܗ ܚܕ جهاز ܡܦܠܚ ܠܗ ܐܢܫܐ ܚܙܐ أجسام ܪܚܩܐ ܓܘ ܐܬܝܪܐ. ܓܘ ܐܬܝܪܐ. تلسكوب ܡܘ ܝܠܗ؟ ܚܘܝܢܐ ܡܦܠܚܐ ܒܪܢܫܐ ܚܙܝܬܐ ܕܓܘܫܡܐ ܪܚܩܐ. ܐܝܬܠܢ ܬܪܝ ܐܟܐ تلسكوب، ܚܙܚ ܡܦܠܚ ܬܪܝ ܐܟܐ ܡܢ تلسكوب ܚܙܝܬܐ ܕܓܘܫܡܐ ܓܘ ܐܬܝܪܐ. ܟܡܐ ܐܟܐ ܐܝܬܠܢ؟ ܬܪܝ. ܐܫܘܪܘܢ ܘܩܕܡܝܐ تلسكوب ܚܙܝܝܐ، تلسكوب ܬܪܝ، تلسكوب ܪܕܝܘܝܐ. تلسكوب بصري، تلسكوب راديوي. راديو ܬܢܐ ܕܐܬܐ ܠܢ ܒܝܕ ܩܠܐ، صحن ܕܝܢ تلستار ܕܐܬܐ ܠܢ تلفزيون ܡܨܚ ܡܫܡܥܚ، راديو ܕܓܘ ܐܛܢܒܝܠܐ، ܐܘ ܒܬ ܡܘܕܝ؟ تلسكوب ܪܕܝܘܝܐ. ܚܙܝܐ ܕܚܙܝ علماء ܒܝܗ ܝܕܘܥܐ ܥܒܕܝ بحث. ܚܙܝ ܫܬܚܐ ܕܣܝܪܐ، ܚܙܝ ܓܘܫܡܐ ܐܚܪܢܐ، ܐܘܐ ܐܡܪܝ ܠܗ ܚܙܝܝܐ. ܚܕ، ܬܪܝ. تلسكوب ܚܙܝܝܐ ܕܡܘܕܝ ܝܠܗ؟ ܡܦܠܚܝ ܠܗ ܝܕܘܥܐ ܕܪܫܬܐ ܕܓܘܫܡܐ ܐܬܝܪܝܐ ܡܫܚܠܦܐ. ܚܙܝܬܘܢ، ܒܘܫ ܓܘܪܐ ܝܠܗ ܡܢ تلسكوب ܕܩܡ ܬܪܨܝ ܠܗ ܓܘ ܚܘܦܛܐ، ܒܘܫ ܓܘܪܐ ܝܠܗ. أكيد ܩܡ ܬܪܨܘܬܘܢ ܡܢ ܕܗܘ تلسكوب ܐܚܢܘܬܘܢ ܕܗܘ ܚܘܦܛܐ ܕܒܨܢ ܕܥܒܕ ܠܘܟܘܢ بحث ܩܡ ܬܪܨܘܬܘܢ ܗܘܐ ܠܗ. ܘأكيد ܒܘܫ ܓܘܪܐ ܝܠܗ. تلسكوب ܚܙܝܝܐ ܡܪܘܪܘ ܪܒܐ ܓܘܫܡܐ ܐܬܝܪܢܝܐ. ܐܢܐ ܡܘܕܝ ܐܡܪܚ؟ ܗܘ تلسكوب ܥܒܕܝ ܠܗ جسم ܪܚܩܐ ܪܒܐ قربة، ܡܚ مكبرة. ܡܘܕܝ ܓܘܗ؟ ܛܠܚܝܬ̈ܐ، عدسات، ܚܘܝܢ̈ܐ ܟܦܝܦ̈ܐ. ܐܝܬ ܪܒܐ ܡܢ تلسكوب ܚܙܝܐ ܡܘܛܥܢ̈ܐ ܡܐܢ̈ܐ ܨܝܪܘܬܐ، ܩܛܥܝ ܨܘܪ̈ܝܬܐ ܓܠܝܐ ܕܓܘܫܡܐ ܐܬܝܪܝܐ ܒܐܡܝܢܘܬܐ. ܕܐܢܝ تلسكوب ܐܝܬ ܓܘܗ ܡܐܢ̈ܐ ܕܨܘܪ̈ܝܬܐ. ܡܘ ܐܡܪܢ ܐܝܬ ܓܘܗ؟ ܛܠܚܝܬ̈ܐ، عدسات، ܗܡ ܝܢܐ أدوات تصويرية، ܡܚ كاميرات. ܩܡܘܢܝ؟ ܣܒܒ ܩܡܘܢܝ ܝܠܗ ܡܘܛܥܢܬܐ ܒܛܠܚܝܬ̈ܐ ܐܘ ܚܙܝܬ̈ܐ ܓܘܪ̈ܐ ܘܚܫܘܒ̈ܐ وحاسبات. ܡܘ ܐܚܪܢܐ ܐܝܬ ܓܘܗ ܐܡܪܢ؟ عدسات وأجهزة تصويرية وأدوات ܡܚܙܝ ܡܢܕܝܢ̈ܐ ܓܘܪ̈ܐ وحاسبات. ܐܢܐ ܩܡܘܢܝ؟ ܐܢܐ ܥܒܕܝ بحث ܚܕ ܣܝܪܐ، ܐܘ تلسكوب ܐܝܬ ܓܠ ܐܪܥܐ، تلسكوب ܡܪܦܝ ܠܗ ܓܘ ܫܡܝܐ، ܡܚ ܐܡܪ ܝܠܗ قمر صناعي، ܣܗܪܐ ܨܢܘܥܬܢܝܐ، ܐܝܬ ܒܝܕܗ عدسات وأجهزة تصويرية وآلات حاسبة ܘܟܠ ܡܢܕܝܢ̈ܐ ܩܕ ܡܨܝ ܥܒܕܝ ܚܕ بحث الكواكب. ܐܘܐ ܣܗܪܐ، ܐܚܢܝ ܗܕܟܐ ܚܙܚ ܠܗ ܒܫܡܝܐ. ܐܢ ܥܒܕܚ ܠܗ قربة بالتلسكوب، حتى ܐܢܝ ܒܩܥܬ̈ܐ ܕܝܗ ܡܨܚ ܚܙܚ ܠܗܘܢ ܗܕܟܐ. ܚܙܝܬܘܢ ܠܗ؟ ܐܘܐ ܝܠܗ تلسكوب. ܚܙܝܬܘܢ ܠܗ؟ ܒܣ ܐܘܐ ܥܬܝܩܐ ܝܠܗ، ܩܕܡܬܐ ܝܠܗ. ܓܘ ܣܕܪܐ ܚܡܝܫܝܐ ܒܫܩܠܘܬܘܢ تلسكوب، ܗܚܝܬܐ ܐܢܝ ܩܡ ܬܪܨܘ تلسكوب، ܚܕ ܝܕܘܥܐ ܫܡܗ ܓܠܝܠܘ. ܝܕܘܥܐ ܕܓܠܝܠܘ، ܐܘܐ ܡܬܘܪܨ ܠܗ ܐܘܐ تلسكوب. ܕܐܟܝ ܝܠܗ ܙܕܘܢ ܗܘ ܓܘܫܡܐ ܪܚܩܐ ܕܩܡ ܥܒܕܝ ܠܗ ܩܘܪܒܐ. ܦܬ 177 ܡܚܙܘܝܐ ܛܠܢ ܬܠܣܩܘܦܐ ܚܙܝܝܐ ܘܬܠܣܩܘܦܐ ܪܕܝܘܝܐ. ܐܘܐ ܐܡܝܪܢ ܡܘܕܝ ܚܒܝܫܐ ܬܠܣܩܘܦ، ܚܕܟܡܐ ܡܢܝ ܨܘܪܬܢܝ̈ܐ ܘܚܕܟܡܐ ܓܡܬ، أجهزة. ܐܘܐ ܬܠܣܩܘܦ، ܚܕ ܐܟܫܐ ܐܚܪܢܐ ܬܠܣܩܘܦ، ܐܘܐ ܒܪܫ ܐܪܥܐ ܝܠܗ. ܐܘܐ ܓܘ ܪܫܬܐ ܕܝܗ ܝܠܗ. ܐܟܐ. ܡܘܕܝ ܝܠܗ ܐܘܐ؟ ܕܝܘܩܐ ܟܝܟ ܫܡܗ. ܟܝܟ. على شكل ܟܝܟ ܝܠܗ ܗܕܟܐ. ܒܢܝܢܐ ܓܘܪܐ، ܕܪܫܝ ܓܘܗ ܝܕܘܥ̈ܐ ܦܠܝܛ̈ܐ ܘܫܡܫܐ ܘܓܘܫܡܐ ܐܚܪ̈ܢܐ ܪܚܩܐ ܓܘ ܐܬܝܪܐ. ܐܗܐ ܕܒܩܐ ܦܝܫܠܗ ܒܢܝܬܐ ܒܪܫ ܒܘܠܟܢܐ ܐܝܟܐ ܦܝܫܝ ܒܢܝܐ ܐܫܛܘܪ̈ܢܐ ܠܘ براكين ܡܝܬܐ، ܝܥܢܝ ܪ̈ܘܡܢܐ ܪ̈ܘܡܢܐ. ܐܝܟܐ ܕܘܟܬܐ ܪܘܡܢܬܐ، ܓܘ ܨܦܝܐ، ܬܡܐ ܒܢܝ ܠܗ ܥܠ ܡܘܕ ܚܙܝ ܓܘܫܡܐ ܪܚܩܐ ܘܕܗܘ ܛܟܣܢ ܫܡܫܝܐ ܘܐܦ ܓܘܫܡܐ ܪܚܩܐ ܐܚܪ̈ܢܐ. ܟܡܐ ܠܙܡ ܗܘܐ ܪܘܡܢܐ؟ 4000 ܡܬܪ̈ܐ ܥܠܠ ܡܢ ܫܛܚܐ ܕܝܡܐ. ܘܐܘܐ ܝܠܗ ܬܠܣܩܘܦ ܪܕܝܘܝܐ. ܐܘܐ ܝܠܗ ܬܠܣܩܘܦ ܪܕܝܘܝܐ. ܐܘܐ ܝܠܗ ܬܠܣܩܘܦܐ ܐܬܝܪܝܐ، ܪܦܝ ܠܗ ܓܘ ܐܬܝܪܐ. ܚܕ ܡܢ ܕܐܢܝ ܬܠܣܩܘܦ̈ܐ ܝܠܗ ܗܒܝܠ. ܗܘ ܬܠܣܩܘܦܐ ܒܘܫ مشهور ܝܗܘܐ ܬܠܣܩܘܦܐ ܕܗܒܝܠ ܓܘ ܐܬܝܪܐ، ܡܘܬܒܝ ܕܝܗ ܡܢܝ ܚܙܝܬܢܝ̈ܐ. ܗܕܟܐ ܐܘܐ ܝܠܗ. ܡܝܡܪܘܬܘܢ ܪܒܝܬܐ، ܕܐܟܝ ܐܘܐ ܦܐܫ ܓܘ ܫܡܝܐ، ܓܘ ܐܬܝܪܐ؟ ܕܐܟܝ ܦܠܚ ܕܠܐ ܒܪܢܫܐ؟ ܐܝܢܐ ܚܕܟܡܐ ܕܒܪܢܫܐ ܗܘܝ ܓܘܗ ܘܚܕܟܡܐ ܠܐ. ܗܕܝܐ ܐܘܐ ܐܡܝܪܢ ܐܟܐ ܡܐ ܥܒܪ ܦܪܝܥܐ، ܥܒܪ ܓܘ ܕܐܢܝ ܐܟܐ، ܡܚܝ ܠܛܠܚܬܐ، ܥܒܪ ܓܘ ܕܗܝ ܛܠܚܬܐ ܒܘܫ ܙܥܘܪܬܐ، ܘܨܠܐ ܓܘ ܡܢܝ ܚܫܘܒܐ، حاسبات، ܓܪܫܝ ܫܟܠܝܗܝ، ܘܨܠܐ ܒܐܘܪܚܐ ܕܬܠܣܩܘܦܐ ܪܕܝܘܝܐ ܠܐܪܥܐ، ܘܥܒܕܝ ܠܗ ܚܘܦܛܐ، بحث، ܥܠ ܝܕܘܥ̈ܐ ܠܐܪܥܐ، ܡܘܕܝ ܒܚܙܝܐ، ܕܐܟܝ ܦܠܚ. ܐܢܐ ܝܢܐ لوحات، لوحات شمسية ܐܡܪܝ ܠܗ، ܫܩܠܝ طاقة ܡܢ ܫܡܫܐ ܩܕ ܦܠܚ. ܥܒܪ ܓܘ ܕܐܢܝ لوحات، ܝܗܒܝ طاقة ܩܐ ܕܐܘܐ ܬܠܣܩܘܦ، ܗܘ ܬܠܣܩܘܦܐ ܩܕ ܦܠܚ. ܐܝܬܠܢ ܠܐܟܐ ܚܙܘܩܝܐ ܐܬܝܪܝܐ ܡܛܝܒܐ. رحلات جوية مكتشفة، ܠܘ مأهولة، فضائية، رحلات فضائية مأهولة، ܝܥܢܝ ܐܢܝ ܕܝܢܐ ܚܝܫܐ ܐܢܫ̈ܐ ܓܘܗ. ܒأول ܡܢܕܝ ܥܒܝܕܐ ܝܠܗ ܐܢܫܐ ܡܫܘܕܪܐ ܝܢܐ ܚܕ ܟܠܒܐ ܓܘ ܬܠܣܩܘܦܐ ܘܡܣܩܠܗ ܠܫܡܝܐ، ܘܚܕ ܢܩܠܐ ܚܕ ܡܝܡܘܢ، ܚܕ ܢܩܠܐ ܟܠܒܐ، ܩܕ ܕܪܫܝ ܒܪܫܐ ܕܝܗ ܡܘܕܝ ܒܪܝܐ، ܡܘܕܝ تغيرات ܒܪܝܐ ܒܪܫܗ، وبعدين ܣܩܠܗ ܠܒܪܢܫܐ. ܚܙܚ ܚܙܘܩܝܐ ܡܛܝܒܐ ܡܘ ܝܠܗ. ܐܝܬ ܐܘܪܚܐ ܬܪܝܢܬܐ ܝܠܦܬܐ ܥܠ ܐܬܝܪܐ، ܚܙܐ ܠܗ ܐܘܪܚܐ ܬܪܝ، ܩܕ ܥܒܕܝ بحث ܠܐܬܝܪܐ ܝܠܗ ܡܛܝܬܐ ܥܠܗ ܥܘܕܐܝܬ ܚܙܘܩܝܐ ܩܐܡ ܒܝܗ ܒܪܢܫܐ ܠܐܬܝܪܐ ܦܝܫܝ ܩܪܝܐ ܚܙܘܩܝܐ ܡܛܝܒܐ. ܝܠܗ ܚܙܘܩܝܐ ܥܕܢܐ ܕܣܩܠܗ ܒܪܢܫܐ ܩܡ ܐܡܪܝ ܠܗ ܚܙܘܩܝܐ ܡܛܝܒܐ. ܝܠܗ ܚܙܘܩܝܐ ܡܘܬܪܢܐ، ܬܐ ܡܘܕܝ ܒܘܫ ܥܒܕ ܠܗ استفادة، ܣܒܒ ܡܘ ܫܒܩ ܒܪܢܫܐ ܡܢ ܡܫܟܚܬܐ ܕܥܒܕܬܐ ܕܐܟܢܘܬܐ ܕܚܝܘܬܐ ܡܘܦܠܚܐ ܓܘ ܐܬܝܪܐ. ܫܒܩ ܐܢܫܐ ܕܚܙܐ ܕܐܢܝ رحلات الاكتشاف، ܚܙܐ ܠܗ ظروف ܬܡܐ ܕܐܟܝ ܝܢܐ، ܟܢܘܬܐ ܕܚܝܘܬܐ ܕܐܟܝ ܬܡܐ، ظروف حياتية ܬܡܐ ܕܐܟܝ ܝܢܐ. ܩܡ ܐܡܪܝ ܠܗ ܚܙܘܩܝ ܡܛܝܒ̈ܐ. ܐܘܐ ܣܘܪܛܐ ܡܚܙܘܝܐ ܝܠܗ ܛܠܢ، ܐܢܝ علماء، ܐܢܝ ܝܕܘܥ̈ܐ ܕܝܢܐ ܓܘ تلسكوب، ܡܘܕܝ ܝܢܐ، وهذا. ܐܢܝ مهم ܝܠܗ ܚܕ، ܐܢܝ مهم ܝܢܐ، ܐܝ ܫܢܬܐ مهم ܝܠܗ، ܫܡܢ̈ܐ مهم ܝܢܐ، ܚܕܘܬܘܢ ܠܗܘܢ، ܟܬܒܘܬܘܢ ܠܗܘܢ ܓܘ ܣܦܪܐ ܕܝܘܟܘܢ. ܩܕܡܝܐ. ܓܘ ܫܢܬܐ ܕ1961 ܦܝܫܠܗ ܫܘܕܪܐ ܒܪܢܫܐ ܩܕܡܝܐ ܠܐܬܝܪܐ. أول ܐܢܫܐ ܣܩܠܗ ܠܫܡܝܐ. ܓܘ ܫܢܬܐ 1961 ܝܗܘܐ ܝܘܪܝ ܓܓܪܝܢ. ܡܘ جنسية؟ ܪܘܣܝܐ. ܪܘܣܝܐ، ܝܘܪܝ ܓܓܪܝܢ، ܫܢܬܐ ܕ1961 ܝܗܘܐ ܒܪܢܫܐ ܩܕܡܝܐ ܣܩܠܗ ܠܐܬܝܪܐ. ܗܝ ܥܕܢܐ. بعدين ܒܬܪ ܗܕܟ ܡܘ ܥܒܕ ܠܗܘܢ ܐܢܝ ܐܬܪ̈ܘܬܐ ܐܚܪ̈ܢܐ؟ ܩܡ ܠܗ ܥܒܕܐ ܚܙܘܩܝ̈ܐ، رحلات، ܒܥܝ ܟܠ ܚܕ ܗܘ ܥܒܕ اكتشاف ܓܘ ܐܬܝܪܐ. ܘܩܕܡܝܐ ܐܢܝ ܝܗܘܐ ܪܘܣܝܐ ܝܗܘܐ، ܝܘܪܝ ܓܓܪܝܢ، ܪܒܐ مهم ܝܠܗ ܐܘܐ. وبعدين ܐܝܬ ܚܙܘܩܝ̈ܐ ܐܚܪ̈ܢܐ ܒܘܫ ܡܫܡܗ̈ܐ، ܝܗܘܐ ܚܙܘܩܝܐ أبولو 11، أبولو 11، ܩܡ ܪܦܝ ܠܗ ܐܢܝ ܐܘܚܕܢ̈ܐ ܡܚܝܕ̈ܐ ܐܡܪܝܟܝ̈ܐ، الولايات المتحدة الأمريكية. ܓܘ ܡܘܕܝ ܫܢܬܐ؟ 1969، ܝܥܢܝ ܒܬܪ 8 ܫܢ̈ܐ ܡܢ ܪܘܣܝܐ، ܐܡܢܝ ܥܒܕ ܠܗܘܢ ܚܕ ܚܙܘܩܝܐ ܓܘ ܚܕ قمر صناعي ܕأبولو 11 ܫܡܗ، ܓܘ 16 ܚܙܝܪܢ 1969. ܬܘܠܗ ܓܘ ܕܝܗ ܬܪܝ علماء، ܬܪܝ روادين فضاء، ܬܪܝ ܚܙܘܩܝ̈ܐ، ܐܢܝ ܘܐܢܝ، ܢܝܠ ܐܪܡܣܬܪܘܢܓ، ܐܕܘܝܢ ܐܠܕܪܝܢ. ܢܝܠ ܐܪܡܣܬܪܘܢܓ، ܐܕܘܝܢ ܐܠܕܪܝܢ. ܐܢܝ ܬܪܝ ܝܕܘܥ̈ܐ ܚܙܘܩܝ̈ܐ ܕܐܡܪܝܟܝ̈ܐ ܝܗܘܐ، ܘܝܘܪܝ ܓܓܪܝܢ ܝܗܘܐ ܪܘܣܝܐ. ܒܣ ܐܢܝ ܬܪܝ ܚܙܘܩܝ̈ܐ ܠܐ ܒܣ ܓܘ ܫܡܝܐ ܚܫ ܠܗܘܢ، ܒܐܝܟܐ ܚܫ ܠܗܘܢ؟ ܫܛܚܐ ܕܣܗܪܐ. ܐܝܟܐ؟ ܒܪܫ ܣܗܪܐ، ܡܛܐ ܠܗܘܢ ܒܪܫ ܣܗܪܐ. ܛܐ ܡܘܕܝ ܐܡܝܪܗ ܡܫ مشهور ܝܢܐ ܗܠ ܗܕܝܐ أفلام كرتون. ܐܢܫ̈ܐ ܡܚܙܐ ܠܢ ܝܠܘܦ̈ܐ ܕܐܟܝ ܣܝܩܐ ܐܢܝ ܬܪܝ ܝܕܘܥ̈ܐ ܠܣܗܪܐ، ܢܝܠ ܐܪܡܣܬܪܘܢܓ ܘܐܕܘܝܢ ܐܠܕܪܝܢ، ܐܝܟܐ ܚܫ ܠܗܘܢ؟ ܫܛܚܐ ܕܣܗܪܐ. ܡܘ ܫܢܬܐ؟ 1969. ܡܘܕܬ ܟܡܐ ܦܝܫ ܠܗ ܬܡܐ؟ 2 ܫܥ̈ܐ. 2 ܫܥ̈ܐ. ܓܘ ܚܙܝܪܢ 1985 ܝܗܘܐ أمير سلطان ܒܪ سليمان ܦܩܘܕܐ ܐܬܝܪܝܐ ܥܪܒܝܐ ܩܕܡܝܐ. أول رائد فضائي ܦܩܘܕܐ ܐܬܝܪܝܐ عربي ܝܗܘܐ أمير سلطان ܒܪ سلمان. ܫܢܬܐ ܕ1985 ܐܦ ܗܘ ܣܩܠܗ ܐܝܟܐ؟ ܣܩܠܗ ܠܐܬܝܪܐ. ܘܐܝܬܠܢ ܚܕܐ ܐܚܪܬܐ ܡܪܟܒܬܐ. ܡܘ ܫܡܐ ܕܗܝ ܡܪܟܒܬܐ؟ ܐܟܐ ܐܡܪܝܟܝܬܐ، ܕܝܣܟܒܪܝ، ܕܝܣܟܒܪܝ ܡܥܒܪܐ 7 ܝܘܡܢ̈ܐ ܓܘ ܐܬܝܪܐ. ܟܡܐ ܝܘܡܢ̈ܐ ܓܘ ܐܬܝܪܐ؟ 7 ܝܘܡܢ̈ܐ. ܡܘ ܫܢܬܐ؟ 1987. ܡܥܒܪܐ ܦܩܘܕܐ ܐܬܝܪܝܐ ܣܘܪܝܐ ܡܗܡܕ ܦܪܣ ܬܪܝܢ ܝܘܡܢ̈ܐ ܥܠ ܡܪܟܒܬܐ ܪܘܣܝܬܐ ܐܬܝܪܝܬܐ ܡܝܪ. ܡܝܪ ܡܪܟܒܬܐ ܪܘܣܝܬܐ ܝܗܘܐ. ܡܫܝܬܐ، ܫܢܬܐ ܕ1987. ܐܝܬܠܢ ܪ̈ܘܣܐ ܐܬܝܪ̈ܝܐ. ܪ̈ܘܣܐ ܐܬܝܪ̈ܝܐ ܡܘܕܝ ܝܢܐ؟ ܐܢܐ ܝܗܘܐ ܐܢܫ̈ܐ ܓܘܗ. ܐܟܐ ܐܢܐ ܕܠܐ ܐܢܫ̈ܐ، ܕܠܐ ܝܕܘܥ̈ܐ ܝܢܐ. ܐܡܪܝ ܠܗ ܪ̈ܘܣܐ ܐܬܝܪ̈ܝܐ، ܝܠܗ ܡܪܟܒܬܐ ܠܐ ܡܛܝܒܬܐ. ܠܝܬ ܓܘܗ ܐܢܫ̈ܐ، ܠܐ ܡܛܝܒܬܐ. ܣܘܙܓܪܬܐ ܡܐܢ̈ܐ ܣܘܪܬܢܝ̈ܐ ܘܡܐܢ̈ܐ ܐܚܪ̈ܢܐ. ܐܝܐ ܡܝܕܥܬܐ ܪ̈ܘܣܐ ܐܬܝܪ̈ܝܐ ܡܘ ܝܠܗ؟ ܡܪܟܒܬܐ ܠܐ ܡܛܝܒܬܐ، ܣܘܙܓܪܬܐ ܡܐܢ̈ܐ ܣܝܪܘܬܐ ܘܡܐܢ̈ܐ ܐܚܪ̈ܢܐ. ܚܙܝܡܘܢ. ܐܢܐ ܝܢܐ ܪ̈ܘܣܐ ܐܬܝܪ̈ܝܐ. ܐܢܐ ܪ̈ܘܣܐ ܐܬܝܪ̈ܝܐ ܝܢܐ. ܐܢܐ ܝܢܐ ܡܪܐ قمر صناعي، ܬܠܣܩܘܦܐ، ܕܝܗܝ. ܐܢ ܟܠ ܫܢܬܐ ܡܚܙܘܝܐ ܝܢܐ ܡܘܕ ܫܡܢ̈ܐ، ܡܘܕ ܐܝܟܐ ܥܒܝܕܐ اكتشاف، ܡܘܕ ܫܢܬܐ، ܫܟܠܐ ܕܡܘܕܝ ܝܢܐ ܓܪܝܫܐ. ܦܪܩ ܠܢ ܦܣܘܩܐ ܬܪܝܢܐ، ܐܢܐ ܬܢܝܬ̈ܐ ܝܢܐ، ܐܢܐ ܚܫܚܬ̈ܐ ܕܪܘܬܘܢ ܘܕܐܢܐ ܣܦܝܩ̈ܐ. ܐܟܐ ܡܚܙܘܝܐ ܠܢ ܚܕ ܣܘܪܓܕܐ ܫܡܢ̈ܐ ܕܦܠܝܛܐ، ܐܝܬܠܢ ܦܠܝܛܐ ܐܢ ܐܪܒܥܐ ܩܕܡܝ̈ܐ ܕܝܢܐ ܟܣ ܫܡܫܐ، ܝܐܡܪܚ ܠܗܘܢ ܓܘܝܐ. ܘܐܢ ܐܚܪ̈ܢܐ ܝܢܐ ܦܠܝܛܐ ܒܪܝܐ، ܐܢܐ ܟܬܒܬܐ ܫܡܢ̈ܐ ܕܦܠܝܛܐ ܠܐܟܐ. ܐܝ ܬܢܝܬܐ ܛܠܘܟܘܢ ܝܠܗ. ܐܦ ܐܟܐ ܐܬܘܬܐ ܓܘ ܒܝܚ ܠܚܝܡܐ ܡܬܒܬܘܢ، ܩܪܘܬܘܢ ܐܘܐ ܫܘܐܠܐ ܘܡܬܒܬܘܢ ܐܢܐ ܦܘܢܝܐ ܠܚܝܡܐ ܓܘ ܕܐܢܐ ܣܦܝܩܘܬܐ.